ᱳᱰᱤᱥᱟ ᱯᱚᱱᱚᱛ ᱠᱮᱣᱡᱷᱚᱨ ᱡᱤᱞᱟ ᱜᱷᱚᱴᱚᱜᱟ ᱛᱷᱟᱱᱟ ᱵᱷᱤᱛᱤᱨ ᱨᱮ ᱢᱮᱱᱟᱜ ᱟᱠᱟᱫ ᱢᱤᱫ ᱰᱩᱢᱩᱨᱤᱭᱟᱹ ᱟᱹᱛᱩ ᱜᱨᱟᱢ ᱨᱮ 500 ᱴᱟᱠᱟ ᱠᱷᱟᱹᱛᱤᱨ ᱦᱩᱭ ᱯᱟᱨᱚᱢ ᱟᱠᱟᱱᱟ ᱢᱤᱫ ᱟᱹᱰᱤ ᱦᱟᱦᱟᱲᱟᱜ ᱟᱱᱟᱜ ᱜᱷᱚᱴᱚᱱ᱾ ᱜᱷᱚᱴᱚᱱ ᱠᱷᱚᱱ ᱵᱟᱰᱟᱭ ᱟᱠᱟᱱᱟ ᱵᱟᱝᱢᱟ ᱰᱩᱢᱩᱨᱤᱭᱟᱹ ᱟᱹᱛᱩ ᱜᱨᱟᱢ ᱨᱤᱱᱤᱡ ᱵᱤᱨᱳᱫᱟᱥᱤᱡ ᱦᱚᱯᱚᱱ ᱥᱟᱹᱫᱷᱩ ᱫᱟᱥ ᱫᱚ ᱧᱤᱫᱟᱹ 11 ᱴᱟᱲᱟᱝ ᱚᱠᱛᱚ ᱨᱮ ᱱᱤᱥᱟᱹ ᱥᱚᱠᱛᱚ ᱚᱵᱚᱥᱛᱷᱟ ᱨᱮ ᱚᱲᱟᱜ ᱛᱮᱭ ᱥᱮᱴᱮᱨ ᱞᱮᱱᱟ᱾ ᱚᱲᱟᱜ ᱛᱮ ᱥᱮᱴᱮᱨ ᱥᱟᱶ ᱟᱡᱟᱜ ᱫᱚᱛᱚ ᱯᱚᱠᱮᱴ ᱨᱮ 500 ᱴᱟᱠᱟᱭ ᱯᱟᱱᱛᱮᱭᱮᱫ ᱵᱮᱲᱟ ᱨᱮ ᱵᱟᱭ ᱧᱟᱢ ᱞᱮᱫᱼᱟ᱾ ᱟᱫᱚᱭ ᱵᱟᱰᱟᱭ ᱠᱮᱫᱼᱟ ᱵᱟᱝᱢᱟ ᱟᱡ ᱦᱚᱯᱚᱱ ᱟᱭᱳ ᱦᱤᱨᱫᱚᱭ ᱫᱟᱥ ᱟᱡᱟᱜ 500 ᱫᱚᱦᱚ ᱴᱟᱠᱟ ᱫᱚᱭ ᱤᱫᱤ ᱟᱠᱟᱫᱼᱟᱭ᱾ ᱟᱫᱚ ᱚᱱᱟ ᱨᱟᱹᱜᱤ ᱦᱚᱯᱚᱱ ᱥᱟᱹᱫᱷᱩ ᱫᱚ ᱵᱟᱭ ᱥᱟᱦᱟᱣ ᱫᱟᱲᱮᱭᱟᱫᱼᱟ᱾ ᱡᱟᱦᱟᱸ ᱫᱟᱨᱟᱭ ᱛᱮ ᱪᱮ ᱟᱪᱠᱟ ᱜᱮᱭ ᱨᱟᱹᱜᱤᱭᱮᱱ ᱛᱮ ᱥᱩᱨ ᱨᱮ ᱛᱟᱦᱮᱸ ᱠᱟᱱ ᱵᱩᱰᱤᱭᱟᱹ ᱛᱮ ᱦᱚᱯᱚᱱ ᱥᱟᱹᱫᱷᱩ ᱫᱚ ᱟᱡ ᱦᱚᱯᱚᱱ ᱟᱭᱳ ᱦᱤᱨᱫᱚᱭ ᱫᱟᱥ ᱜᱮ ᱟᱪᱠᱟ ᱜᱮ ᱵᱚᱦᱚᱜ ᱨᱮᱭ ᱠᱩᱴᱟᱹᱢ ᱟᱫᱮᱭᱟ᱾ ᱡᱟᱦᱟᱸ ᱫᱟᱨᱟᱭ ᱛᱮ ᱟᱡ ᱦᱚᱯᱚᱱ ᱟᱭᱳ ᱦᱤᱨᱫᱚᱭ ᱫᱟᱥᱟᱜ ᱦᱤᱰᱤᱨ ᱦᱤᱰᱤᱨ ᱵᱚᱦᱚᱜ ᱠᱷᱚᱱ ᱢᱟᱭᱟᱝ ᱞᱤᱸᱡᱤᱭᱮᱱᱟ᱾ ᱜᱷᱚᱴᱚᱱ ᱴᱷᱟᱶ ᱨᱮᱜᱮ ᱦᱚᱯᱚᱱ ᱟᱭᱳ ᱫᱚᱭ ᱵᱚᱸᱜᱟᱭᱮᱱᱟ᱾ ᱟᱫᱚ ᱱᱚᱣᱟ ᱠᱚ ᱤᱫᱤ ᱠᱟᱛᱮ ᱜᱷᱚᱴᱚᱜᱟ ᱛᱷᱟᱱᱟ ᱵᱟᱹᱵᱩ ᱵᱚᱱᱫᱚᱱᱟ ᱯᱟᱛᱨᱚ ᱟᱨ ᱮᱥᱰᱤᱯᱤᱳ ᱨᱚᱵᱤᱱᱫᱨᱚ ᱠᱩᱢᱟᱨ ᱢᱚᱞᱞᱤᱠ ᱜᱷᱚᱴᱚᱱ ᱴᱷᱟᱶ ᱛᱮ ᱥᱮᱴᱮᱨ ᱥᱚᱝᱜᱮ ᱦᱚᱯᱚᱱ ᱟᱭᱳᱣᱟᱜ ᱜᱚᱡ ᱦᱚᱲᱢᱚ ᱯᱳᱥᱴᱢᱚᱨᱴᱚᱢ ᱞᱟᱹᱜᱤᱫ ᱛᱮ ᱦᱟᱥᱯᱟᱛᱟᱞ ᱛᱮᱠᱤᱱ ᱠᱩᱞ ᱟᱠᱟᱫ ᱵᱮᱲᱟ ᱨᱮ ᱫᱩᱥᱤᱫᱟᱨ ᱦᱚᱯᱚᱱ ᱥᱟᱹᱫᱷᱩ ᱫᱚ ᱯᱩᱞᱤᱥᱮ ᱦᱟᱡᱚᱛ ᱟᱠᱟᱫᱮᱭᱟ᱾ ଆପଣଙ୍କ ନାଁ କ'ଣ? ଯୁଗେନ୍ଦ୍ର ଦାସ। ଗାଁ? ଡୁମୁରିଆ ବନ୍ଧ ସାହି। ଡୁମୁରିଆ ବନ୍ଧ ସାହିରେ ଗତ କାଲି ଶନିବାର ରାତି ଜଣେ ମହିଳାକୁ ମାରି ଦିଆଯାଇଛି। ସେ ବିଷୟରେ କ'ଣ ଜାଣିଛନ୍ତି କୁହନ୍ତୁ। ଆଜ୍ଞା, ମୁଁ ଜାଣିଛି, ସେ ଖେଦି ଖେଦି ଆଣିଲା, ଆଣିକିରି ଏଇଠି ଆମ ଦୁଆରେ ହାଣି ଦେଇଛି ଆଜ୍ଞା। ଆଉ କିଏ ହାଣିଛି, କାହାକୁ ହାଣିଛି? ସାଧୁ ହାଣିଛି ହୃଦୟକି ଆଜ୍ଞା। ତାର କ'ଣ ସମ୍ପର୍କ ହବ? ତାର ଖୁଡ଼ି। ସାଧୁର ଖୁଡ଼ି ହବ ହୃଦୟ। ହୃଦୟ ଆଜ୍ଞା। ହଁ, କ'ଣ ପାଇଁ ମାରିଲା, କ'ଣ କେମିତି ଥିଲା? କିଏ ଆଜ୍ଞା କହିପାରିବ? ପଇସା, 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 ପଇସା ହେଲା ତ ସିଆଡ଼େ ସିଆଡ଼େ କେତେବେଳେ ହାଣି ଦେଇକିରି ପଳେଇଲା, ଆଉ ଜାଣିପାରିଲୁନି ଆଉ। କୋଉଥିରେ ହାଣିଛି? ବୁଡ଼ିଆରେ ଆଜ୍ଞା। ହାଣିଛି। କେତେବେଳେ ଘଟଣାଟା? 10ଟା ଭିତରେ ଆଉ। 10ଟା ଭିତରେ। ସେ ଭଲରେ ଥିଲା ନା ନିଶାରେ ଥିଲା? ନିଶାରେ ଥିଲା ଆଜ୍ଞା। କ'ଣ କହିକି ମାରିଲା? ଏ ଶଳାକୁ ମାରିଦେବି, ଏଇ ଶଳାକୁ ଦେଲା। ସେତିକି ଶବ୍ଦ ହେଇଛି। ତାପରେ କ'ଣ କଲ ତୁମେ ଘଟଣା? ଆଉ କ'ଣ କରିମୁ ଆଜ୍ଞା? ଆଉ ମୁଁ ତ ଆମେ ସହଜେ ଆଉ ଯାଇ ଦେଖିଲୁ ଯେ ଫୁନ୍ତୁ ଫୁନ୍ତୁ କରୁଛନ୍ତି, ଆଉ ଏଠି ଆଉ କିସ କରିମୁ? ଆଉ ପୁଲିସ କି ତାପରେ ଖବର ଦିଆଗଲା ଆଉ। କୋଉ ଥାନା? ଆମର ଘଟଗାଁ। ପୁଲିସ ଆସିଥିଲେ? ଆସିଥିଲେ ଆଜ୍ଞା। ସକାଳେ କ'ଣ ହେଲା ତାପରେ? ତାଙ୍କର ଲେଖି ଲୁକାକି ଧରିକି ପଳେଇଲେ, ପୋଷ୍ଟମର୍ଟମ କରତେ ନେଇଛନ୍ତି। କୋଉଠି ନେଇଛନ୍ତି? ପାଟନା। ସାର୍, ଗତକାଲି ରାତି 9:30 ପାଖାପାଖିରେ ଡୁମୁରିଆ ବନ୍ଧ ସାହିରେ ଏକ ଇଏ ଘଟଣା ଘଟିଲା, ସେ ତାକୁ ବର୍ତ୍ତମାନ ସୁଦ୍ଧା ଆରେଷ୍ଟ କରାଯାଇଛି କି ନାହିଁ? ଡୁମୁରିଆ ବନ୍ଧ ସାହିର ସେ ସାଧୁ ଦାସ, ଆଜ୍ଞା, ତାଙ୍କ ଖୁଡ଼ି ହୃଦେଇ ଦାସଙ୍କୁ ସେ ରାତିରେ ଘରୋଇ ହଠାତ୍ ସଡନ୍ ପ୍ରୋଭୋକେସନରେ ରାଗି ଯାଇକରି ଟାଙ୍ଗିଆରେ ହାଣିକିରି ହତ୍ୟା କରିଦେଇଛନ୍ତି। ସେ ସମ୍ବନ୍ଧରେ ଆମର ଘଟଗାଁ ଥାନାରେ କେସ୍ ନମ୍ବର ଗୋଟେ 46 ହେଇଛି, ରେଜିଷ୍ଟ୍ରେସନ ହେଇଛି 302 ଦଫାରେ। ତାର ଇନଭେଷ୍ଟିଗେସନ ହେଇଛି, ଡେଡ୍ ବଡିକି ଇନକ୍ୱେଷ୍ଟ କରାଯାଇ ପଠାଯାଇଛି ଆମର ପୋଷ୍ଟମର୍ଟମ ପାଇଁ। ଆଉ ୱେପନ୍ ବି ସିଜ୍ ହେଇଛି, ଯେଉଁଥିରେ ସେ ମାରିଥିଲେ। ତାଙ୍କ ଏଭିଡେନ୍ସ କଲେକ୍ସନ୍ ସବୁ ତାଙ୍କ ଉପରେ ଚାଲିଛି। ତାଙ୍କ ବିରୁଦ୍ଧରେ, ସାଧୁ ଦାସ ବିରୁଦ୍ଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ନିଆଯିବ। ᱠᱮᱣᱚᱱᱡᱷᱚᱨ ᱡᱤᱞᱟ ᱠᱷᱚᱱ ᱨᱟᱢᱮᱥᱮᱱ ᱢᱩᱱᱰᱟ ᱛᱤᱠᱤᱱᱟᱜ ᱨᱤᱯᱳᱨᱴ, ᱥᱟᱨᱱᱟ ᱢᱤᱰᱤᱭᱟ᱾